ນີ້ຄືອຶ່ງຝົນແຫຼກນີ້ ຈັບໄດ້ບໍ່ຄ່ອຍຫຼາຍ ອຶ່ງຝົນແຫຼກ. ມາເບິ່ງອຶ່ງ ຊິພາມາເບິ່ງອຶ່ງເນາະ. ໂຕນີ້ເຂົາເອີ້ນອຶ່ງເຜົ້າຈ້ະ ເອີ້ນວ່າອຶ່ງເຜົ້າ. ໄປເຍືອງມາຫວ່າງຫັ້ນນະ ໄດ້ບໍ່ຫຼາຍ. ຈັກໜ່ອຍຈັ່ງຊິໄປເຍືອງອີກ. ອັນນີ້ອຶ່ງ ອຶ່ງເຜົ້າ ເຂົາເອີ້ນອຶ່ງເຜົ້າ. ໂອ້ ມັນຊິເຕັ້ນອອກ ນັ້ນໆໆ. ໄປຮອບແລກກຳລັງໄດ້ 10 ກວ່າໂຕ. ອຶ່ງເຜົ້າ. ຝົນຕົກແຮງໆມື້ນີ້ ເລີຍຝົນຕົກແຮງ ນ້ຳມັກຫຼາຍໜຶ່ງ. ອຶ່ງອອກມື້ນີ້ ເລີ່ມແລ້ວ ເຍືອງອຶ່ງ ໄປເຍືອງໄດ້ໜ້ອຍໜຶ່ງ ມັນຊິເຕັ້ນ ເຕັ້ນຂະຍົກຂະຍົກ ທັງອຶ່ງເຜົ້າ ອຶ່ງແມ່ ມັນຍັງຄັນໄດ້ໄຂ່ຢູ່ ຈັບກ່ອນແລ້ວ. ລາຄາແພງ ແພງໃດ໋ນີ້ ອຶ່ງນີ້ ອຶ່ງເຜົ້າ. ຖ້າອຶ່ງແມ່ໄຂ່ນີ້ແຮງແພງ. ອຶ່ງຈ້ະ ອຶ່ງເຜົ້າ ແບບນີ້ເຂົາເອີ້ນອຶ່ງເຜົ້າ. ອຶ່ງແມ່ໝ້າຍກໍມີ. ຖ້າເອົາປາແບບຈັ່ງຊີ້ ປາໃສ່ກະລະມັງແບບຊີ້ ຍາມມື້ເຊົ້ານີ້ອອກໜີເບິດ ເພາະວ່າເຂົາເຕັ້ນເກັ່ງ. ມາເບິ່ງອຶ່ງເຜົ້າກັນເນາະ.